กุฎุตะเบ้ไงยะตะไบตาตะยาเดตนาတော်ဒီကနေ့ညတပါသူရင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဖရာဤမဟာကရုဏာဂုံကိုအာယုံပြုပါတည်ကျူဖွဲ့ဆိုအပ်သောဝန္ဒနာပနာမအာတိတဂါထာကိုယူဆပူဇော်ခြင်းဖြင့်စတင်ကြရအောင်ယောကပကောတိဟိပိယပမေယံကာလံကရွန်တော်တိဒုက္ကရာနိခေရံကတောလောကဟိတာယနာထောနမောမဟာကရုဏိကတတတ္တာယောနာထောဝိနိယမြာစွာတတဝါဤချမ်းသာစိပါလူလာတောင်းတအကုန်ပေါင်းခါသည်ဖြင့်နာထမြညာခြင်းရှင်တော်မြတ်ဖရာသည်ကပ္ပဂေါတိဟိပိဂရေကဝါအေအတွက်သင်္ချာတို့ဖြင့်တော်လဲအဘယ်မီယံရေတွေ့တိုင်းတာဖော်ပြခြင်းကမစွမ်းနိုင်ပါသောကာလံလေးအသင်ချေသိနေရောရှိကြသောကာလပတ်လုံးလောကဟိတယသတ္တလောကဤအကျိုးစီးပွားအလုံးကအတိဒုက္ခရာနိဥ္စာသည်ချလက်အင်္ဂါမိတ္တကြီးမှသမိတာနှင့်တထာဇနီဆွဉ္ဉ္ကြီးဟုကျက်သီထဝေ50အစုအလုံးခဲရင်သောမှုတော်ကိုကရွန်တော်ဖရာဖြစ်ရန်ဤတန်ကြိုးကုတ်အာထုတော်မူရသည်ဖြစ်၍ခေရံလက်ချေမျက်လုံးအသက်ဆုံးတရက်နှလုံးစေဝံကိုရောဤပမဉ္စသို့ကတောဘဝဒါနံချိန်ဖန်များစွာရောက်တော်မူခဲ့ရရှာလေသည်မဟာကရုဏိကသတ္တဝါများယင်ဝေတာကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောတသနာထသဝိနည်းများစွာတတဝါဤချမ်းသာစီပါလုံလာတောင်းတကုန်ပေါင်းခါသည်ဖြင့်နာထမြညာထိုရှင်တော်မြတ်ဖရာအာနမောယုတိပြောင်းပြောင်းမှကိုလျော့၍ကရောယုကျိုးရှိခိုးခြင်းသည်အထုဘဝတုစင်စစ်မသွေဖြစ်ပါစေတည်းကုသိုလ်တပည့်ငရဲတပည့်သားဗမာစကပုံထဲမှာအလုံးကြားဖို့ကြလိမ့်မယ်ဒီစကလုံးလေးရှိတယ်ကုသိုလ်တပည့်ငရဲတပည့်သားဆိုတာလုပ်တဲ့အလုပ်ကတော့ကုသိုလ်ရေးလုပ်ငန်းကိုလုပ်တယ်သို့တော့အကုသိုလ်အမှုတွေကရလာတဲ့အခါကျတော့ရလိုက်တဲ့ကုသိုလ်ကတပည့်သားလောက်ရပြီးတော့ကျန်တာတွေကငရဲအတွက်ဖြစ်စေတတ်တဲ့အကုသိုလ်တွေကပဲများသွားတယ်ဒီလိုအမျိုးမရှိဘူးလားလို့ဆိုရှိတယ်လောကကြီးမှာကုသိုလ်လုပ်ပေမဲ့လို့ကုသိုလ်ဆိုတာလုပ်တတ်မှကုသိုလ်ဖြစ်တယ်မလုပ်တတ်ရင်အကုသိုလ်တွေလည်းဖြစ်တတ်တယ်အဲ့ဒါကြောင့်မို့လို့ဘုန်းကြီးတို့တရားချက်ခင်သူတော်စင်ပြိတ္တတ်တို့ရှင်းဦးစွာဒါဟာကုသိုလ်လားဒါဟာအကုသိုလ်လားဒါကိုသိဖို့လိုတယ်အခုဒီစကားပုံမှာကုသိုလ်တပည့်ငရဲတပိဒါလို့ဆိုငရဲတပိဒါလို့ပြောတာကအကုသိုလ်မှန်လို့ရှိရင်ငရဲတရိစ္ဆာန်ပြိတ္တာအတုရကယ်လို့ခေါ်တဲ့အပယ်လေးပုံမှာအကျိုးပေးတတ်လို့ငရဲကြစီတတ်တဲ့အကုသိုလ်ကံလို့ရည်စူးပြီးတော့ငရဲလို့ပြောတာအရာစကားမှလည်းပြောလို့ရှိတယ်မဟုတ်လားဒါလို့ရင်ငရဲကြည့်သလားအကုသိုလ်ဖြစ်သလားလို့မေးတဲ့လူကအလွန်နဲတယ်။ငရဲကြည့်သလားပဲမေးတယ်။ဒါငရဲမကြည့်ဘူးဆိုရင်လောက်ကောင်းလုံးလိုက်မှာပေါ့နော်။ငရဲကြည့်မှတော့ကြောက်တော့ကြောက်သားပဲ။သို့သောငရဲကြည့်တယ်ဆိုတာအပြစ်ကြီးတာကိုပြောတာ။အဲ့တော့အပြစ်ကြီးတယ်ဆိုတာအကုသိုလ်ဖြစ်တာကိုပြောတာ။ကိုယ်တော်ကမှအကုသိုလ်ဖြစ်လာလို့ရှင်အကုသိုလ်ဖြစ်တိုင်းတော့ငရဲကြတာမဟုတ်ဘူး။ပဲရပဲဖြစ်ဖြစ်သူ့တိုင်းတာနဲ့သူရှိလောက်ဆောင်ချက်တွေမှာအကုသိုလ်ချင်းတူပေမဲ့လို့ဆိုပါစို့လောဘဖြစ်ထားခြင်းတူပေမဲ့လို့
Yaswabhyagama, Dilovaha, Bhethiyong, Jubri me sura, Phyame tira. Phyame tira sura, Chipolare lovaya, Inna chiri, Pawanchen, Chiri, To lova chipoya chide, Pukuye, Ani tari, Dilu besun chibi roma, Samchacha cha. Did I do no meyau? Tudana mapsitale loba, Nadana mapsitale loba. Loba jen to do aloha. A bengayego jasi tatala, bengayego pusong mala aloso. Mohu, the true loba got meyego chari. The true loba jaro, trace and go out poor. The true loba got jita go out poor. ระดับนั้นบาลีเรามาเงยตัวเรื่องสัมผัสได้แล้วเอเบกุตุ้มบุ๋มเองยีรำยาเอริเพียงแต่สุดท้ายมาอัตุระเกะเทียบีโรเอเบลีบุ๋มโนดิลุมมาจัดบ่เอริลุอากุตุกันจูปีเร่บุ๋มฮาลีนุชีรำอากุตุกันเตตเตย์จูปียาบุ๋มฮาลีนุชีรำเอริลีนุเรมา สู้ๆกันเรื่องเงี้ยผมไม่บอกเงี้ยเรื่องเนเน่เตตตาราจ้ะเรื่องตระหนี่สันตระหนี่สันเนเน่เตตตาราก็เจ๊ด่าเจ๊ด่าเรื่องเนเน่เตตตาราก็ดูเรื่องเกลือเกลือพี่เอาลุยอ่ะไอ้เนาะอากุตุกันนี่เรื่องมาคุณลูกเด็กลูกเด็กลุยเอ็ดได้ด่า ลุเตลุเยอเนธาลุตุเยตานามาผิดปอลาเรอเนธาผิดปอลาเรอกุตุเสยสวาอาปะวันจิเฉยนี่ดาริโกจีปิโรตีไหนนะพยายามดีถ้าจะมุยะสวาญาโรมะมังกังกาตัปปัฏฐะคามินีปฏิปทาสอยะสวาญาเยตถาคตะผละ พระญาติเห็นด้วยเอ๊ะอาเสมโยเรมาตบะทากามินีปฏิบราเรเปบวะยอมเมสุเรอิจิตุสังเจตินะปะตะบิรตุยะลุสังเจหาโรเปบุงูปุมาเวลุสุราแล้วสอบยาชินเลบิรโหจาไหนเนจันเนปกุริกาชินเลบิรโหจาไหนมูเร พยายามลุยไปเลยจันเนปกุริยาติจ่าไม่ยอมนะยาสวาบยาที่เขียนกรมยังกระติจ่าไม่ยอมนะแต่ที่ลุยพยอนนั่นน่ะเราเนาะเช่นนี้ยายาคุณยาสวาบยามาคงเสียอันดีดูเรียกเจ้าหัวจีบีโรดะขามันพยอจ่าโอ้พี่ปนีเรเจ้าหน้าคือหัวจีบีโรบาปเช่นเลยเมนยาเช่นเลยเมนจุดเดียวบีโรขามันพยอสุจาราดีสินะก่อน มองในตรีนี้ทุกอย่างน่ารู้มูลีวัตตรีนี้ทุกอย่างน่ารู้พี่ปนีเดอเนธาเด็กคือจีบีโรจุดเดียวบีโรหอกันนี่ทุกปริทิพย์ลูกจุดเดียวบีโรหอกันทุกยันสอบยากอะไรที่ดีจ้าจ้ากูหอกันทุกไหนเนี่ยดูพวกกูเยอเนธาหัวจีเลยตุยตานามาเชื่อเด็กอากุดูเยสวาอาหัวจีเลยเชนีหัวจี แต่เราอากุดูสุราฮะแต่ช่วงอากุดูก็เงี้ยกูปูเลยแต่ที่เงี้ยปูไหนเนี่ยอากุดูก็เป็นเรื่องใดๆที่สิ่งเลวสุดยศพยาสมเชิดที่วันนั้นเป็นแบบนี้หรอยศพยาปริติเลวทาจุดเดียวนี้เราหอกันทุกทางว่าอาบายโกที่วัดดัตโต นิริยโกติวัตตโตอัตติเกโสกัพพัตโตอัตติเกโสเอริเนี่ยสอบยาเยจุดเด่นหอกันทมุนเนปัตตวิโรเอริคิกะไม่ยอมจีบชิดเด็กบุกุริจาระมาจัตนาญาอิตะเขวุโอ้ที่สังฆะเนปัตตวิโรจัตนาเด็ดเนี่ยสอบยาอัตติจาหอระโอ้ ดิวรันเนี่ยบัดเดียวเอ็ดดิวราจีฮะ definitely ยศวิยาอยู่
အပေးဖို့ဖြစ်မှာတဲ့ငရဲ့ချာမှာငရဲ့မှာတကဘာဘာလုံးခံရလိမ့်မယ်အတ္တိကိစ္စပြန်လို့မရတော့ဘူးကုစားလို့မရတော့ဘူးလို့မြတ်စွာဘုရားဒီစကားကိုမရှိသေးရရဲ့လုံဆောင်ချက်တွေနဲ့ပတ်သက်ပြီးတော့မြတ်စွာဘုရားအဲ့ဒါလို့ဟောတာရှေ့အဲ့လိုဟောတော့ယဟန်တန်ဃာတွေထဲမှာနေမယ် ဖះစကားကိုတန်တရားဖြစ်တဲ့ပုဂ္ဂိုလ်ကိုပေါ်ခဲ့ဘူးလေ။နော်ဖះရဲ့တပည့်သားတွေမှာကိုပေါ်။ဘာဖြစ်လို့ဒေဝရဏနဲ့ပတ်သက်ပြီးတော့အတိအကျဟောခိန်ထုတ်နိုင်ရတယ်လေလို့။မြတ်စွာဘုရားမှာသူများနဲ့မတူတဲ့ဉာဏ်စွမ်းရှိ။ဘုရားခသိန်းကိုမြင်နိုင်တဲ့ဉာဏ်စွမ်းရှိ။ အဲ့ဒီညံစွမ်းနဲ့ဆုံးဖြတ်ချက်ချက်ဒေဝရဏနဲ့ပတ်သက်ပြီးတော့အဲ့ဒါလို့ကျွတ်တင်ပြီးဟောကင်းထုတ်တာနဲ့ပတ်သက်ပြီးမြတ်စွာဘုရားကအရှင်အာနန္ဒာကိုမိန့်ကြားတာရှိတယ်။ငါဒေဝရဏနဲ့ပတ်သက်ပြီးတော့အခုလို့တိတိကျကျဧကံတကယ်ကိုဖြစ်မယ်လို့အတိအကျ ဧကန်ဒိဋ္ဌစကားကိုသုံးတာတခြားကြောင့်မဟုတ်ဘူးလို့မြတ်စွာဘုရားရှင်းပြတယ်။ဒေဝတ္တရဲ့တဏ္ဍာမှာကုသိုလ်စိတ်လို့ပြောရလောက်အောင်အဲ့ဒီအချိန်မှာကုသိုလ်စိတ်လို့ပြောရလောက်အောင်ဒေဝတ္တရဲ့တဏ္ဍာမှာခြူစင်တဲ့အပိုင်းလေးဟာခုခေတ်စကားနဲ့ပြောရင်တော့အပြားကလေးလောက် အပြားကလေးနဲ့ထောက်ပြလောက်အောင်ကိုမရှိတော့ဘူးလို့ဆိုတယ်။ဆိုလိုတာကဒေဝရယ်စိတ်ဟာလုံးဝမဲသွားပြီ။အဖြူစာလုံးဝမကြံဘူး။သူတဏ္ဍာမှာကုသိုလ်စိတ်တွေဟာလုံးဝပျက်စီးသွားပြီ။အကုသိုလ်စိတ်တွေပဲဖြစ်သွားပြီ။လုံးဝအမဲအောင်တန်းသွားပြီ။အဖြူစရာတစ္စကလေးမှမရှိတော့ဘူးလို့။စာလဲမှာတော့အာရကကောတု ကောတိနိတုဒနာမတ္တိစူပြားလေးအပြားကလေးနဲ့ထောက်ပြလောက်တဲ့နေရာပမာဏလေးမှတောင်းပါပဲဒေဝရယ်စိတ်ထဲမှာဖြူစင်တဲ့ကုသိုလ်စံကြံတော့ဒါကြောင့်မို့ဒီစကားပြောတာဟာတဲ့အကယ်၍များသူတဏ္ဍာမှာအဲ့ဒါလို့ထောက်ပြနိုင်လောက်အောင်ဖြူဖွေးစင်ကြယ်တဲ့စိတ်ဓာတ်ကလေးကြံအောင်မယ်ဆိုရင်ဖရာဒီစကားကပြောသေးဘူးဟော ဒီလိုဆိုလို့ဒါအဲ့တော့လူတယောက်ဟာတေချာဒိဋ္ဌပြီးတော့ပြောလိုက်တဲ့စကားထဲမှာအတ္တိကိစ္စတဲ့ကုစားလို့မရတော့ဘူးလို့ပြောတာပြင်လို့မရတော့ဘူးလို့ပြောတာနော်အင်ကီဝရီဘောယောဂတခုဟာဆရာဝန်တွေကကုလို့မရတော့ဘူးလို့ပြောတာခုခေတ်ဆိုလို့ရှိရင်တော့ကင်စာယောဂနဲ့ပတ်သက်ပြီးတော့ နော်ကင်စာဆိုတာအင်ကီဝရီဘောတဲ့ကုလို့မရတဲ့ယောဂါလို့ဒီလိုဆိုကြအဲ့ဒါလိုပဲဒေဝရဟံပြင်လို့မရတော့ဘူးနောက်ကျသွားပြီဒီလိုမြတ်စွာဘုရားကအကုသိုလ်တွေနဲ့ပတ်သက်လာပြီလူတယောက်တဏ္ဍာမှာဖြစ်တဲ့အကုသိုလ်တွေနဲ့ပတ်သက်လာပြီတိတိကျကျထုတ်ဖော်ဟောကြတယ် အဲ့တော့ကုသိုလ်ဆိုတာလူရည်တဏ္ဍာမှာကုသိုလ်နဲ့အကုသိုလ်ကုသိုလ်ကိုဖြူစင်တဲ့အပိုင်းလို့မှတ်အကုသိုလ်ကိုမဲညစ်တဲ့အပိုင်းလို့မှတ်စိတ်ထဲမှာဖြူစင်တဲ့အပိုင်းဟာအလွန်နည်းပြီးတော့မဲညစ်တဲ့အပိုင်းကအလွန်များတယ်ဒါကြောင့်မလို့ကုသိုလ်လုပ်ပြီးတော့အကုသိုလ်ဖြစ်တဲ့ဟာတွေလည်းရှိတယ်ဘာဖြစ်လို့ဒီလိုဖြစ်ရတာလဲလို့မေးလို့ရှိရင် အထပပါဏိကမ္မာဏိကရံဘာလောနမုတ်သတိသူကကရံဘာလောနဘုတ်သတိအကုသိုလ်လုံနေတဲ့ဒီစဉ်းစားဉာဏ်ကင်းမဲ့တဲ့ပုဂ္ဂိုလ်တရားဟာတဲ့ကိုအကုသိုလ်လုံနေတာကိုပဲအကုသိုလ်လုံနေတယ်ဆိုတာမသိဘူးတဲ့မသိတော့သူဆက်လုပ်တာ တေဟိကမ္မေဟိဒုံမေတော့အခိတတ္တောဝတ္တပတိ
Bilong khayare luha, the golo Pudwa the lo, the golo chuan dwa the lo. Golo de loya dega, chu baby so no, the kayabi. The babra gata mamias of ya hot. Yogama Pala so de pogo. Silanyan came at a poguria, yado in Pala. Yayama Adinyangu Shido Amatadi Baja Agudu Chippi Melu Agudu Gudu Tene Gudu Gujaro Agudu Tene Tikini Kima Amitamachasa Gone Dichasanaji Agudu Lone De Poguri Suazo Panari Bada Mu Puni De Poguria Gudu Yare Tenu Loda Agudu Mandilo Loda Mobu Tapcha Bida, Jenna Puzo, Rebogori, Tom Beji, Yasavia Letanuma, Tata Jetti Swashi Jetti Puzo Letame Tava Stoka Yetu Tava Ataka Yetu Tava Tataka Yetu Tava Tataka Yetu Palota Rose Atheism Shipuzo Muga Palace Tatuari Tatawe พญาณเนี่ยแต่ไฉนตรงอ่ะยิปွဲนี่ဆိုတာရှင်ရှားစွာပေါ်လာခဲ့တယ်။တန်းနိုင်တဲ့ပုဂ္ဂိုလ်တွေကရှင်ပွဲတွေခြင်းပါတယ်။ဘယ်သူကပူဇော်တာတော့ဆိုတော့သူတို့နတ်တွေကိုနတ်ဖရာတွေကိုပူဇော်တာ။တပတ်စတုကရေးဆိုတာဘာပြောတာတော့ဆိုနွားကစတုကဆိုတာ၄ခု၄ဆောင်၄ခု၄ခု။နွား၄ခုတတ်တဲ့ထဲမှာနွား၄ခုပါမယ်စိတ်၄ခုပါမယ်။ ตัวเล็กของปาเมเอ้ตึกบีปัสสันตะနိုင်တဲ့လူကြီးလူလေးယောက်ပါပါသေးတယ်เนาะတက်ပြီးတော့အဲ့ဒီသွေးနဲ့ပူဆော်ရစ်ပလင်ပါဒါမျိုးဆော်ပြရလက်ထက်တုန်းကအဲ့ဒါမှခေစားခဲ့လို့အလုံးချဝူးကြလိမ့်မယ်အိမ်မက်တွေတောင်မက်မြောက်မက်မက်တဲ့ဘီရင်ကြီးအကြောင်းလေးကောသလမင်းကြီးစာအိမ်မက်တွေတောင်မက်မြောက်မက်ရှောင်းမက် ခုခေလဲအိမ်မက်တွေတောင်မက်မြောက်မက်တဲ့လူတွေရှိကောင်းရှိနေတယ်။အဲ့ဒီအိမ်မက်တွေမက်တဲ့အခါကျတော့ဒီအိမ်မက်တွေရေရရာခြေရမယ်ဘာလို့ရမလဲ။ဒီအိမ်မက်တွေရဲ့အကျိုးဆက်မကောင်းဘူးရေရရာခြေမဖြစ်ဘူး။ဒါပြင်ရေရရာခြေဘာလို့ရမလဲ။ရစ်ပူဆောင်ရ။ဘယင်ဆိုတော့တတ်နိုင်တော့အများကြီးရစ်ပူဆောင်မှာပေါ့တာဝတတက်ကစိတ်အကောင်းတရားတတ်မယ်နှောင်းအကောင်းတရားတတ်မယ်စသဖြင့်ပေါ့။ ชีพွဲကြီးကြီးလုတ်ပြီးတော့ဒါအလှူဒါနလို့ဆိုပြီးတော့ရေပွဲတွေလုတ်တာပဲရသော်ပြလက်ထက်တာအဲ့လိုလုတ်တာယညလို့ခေါ်ယညကိုစကလုံးကယဆဆိုတာကလာတာဖြစ်တော့ကြောင့်ယဆကိုယဆလို့မသုံးတော့ဘဲနဲ့စတ်တတ်ပြီးတော့ဗမာပြည်ကယစ်လို့ခေါ်လိုက်တာဟုတ်ယစ် ကျန်စာခြေတဲ့အခါမှာရပ်ပက်လက်စာခွဲနဲ့ရေးရကျန်စာရစ်အဲ့ဒီရစ်ပူဇော်မှုဆိုတာတွေဟာတစ်ချိန်တုန်းကအလုံးကိုခစ်စားခဲ့မြတ်စွာဘုရားကဥဆောင်ပြီးတော့အဲ့ဒီစနစ်ကြီးပြောက်သွားအောင်ထိုတို့တုတ်တန်တွေမှာဟောခဲ့တာနဲတော့မဟုတ်ဘူးရစ်ပူဇော်မှုရဲ့မကောင်းကျိုးတွေအဲ့လိုရစ်ပူဇော်တဲ့ပွဲတွေဟာမမှန်ကန်မှု အကုသိုလ်တွေဖြစ်တယ်ဒီအကုသိုလ်ရဲ့အကျိုးတွေကိုခံရမယ်မြတ်စွာဘုရားကိုယ်တိုင်ကဟောခဲ့လို့နောက်ဆုံးကျတော့အိန္ဒိယနိုင်ငံမှာဟိန္ဒူတွေအတိုင်းပိုင်းမှာရစ်ပူဆော်မှုဆိုတာပျောက်ွယ်သွားတယ်ပျောက်ွယ်သွားပြီးတော့အခုကျတော့တားကောင်တွေကိုမတတ်ဘူးအဟိန္တာမငြင်းဆဲရဘူးဆိုတဲ့တရားထွန်းကားပြီးတော့ နောက်ဆုံးမှာတတ်တတ်လို့စားတဲ့အနေထားတစ်ခုထီအောင်ရောက်ပါတယ်ပေါ့အိန္ဒိယနိုင်ငံဒီလိုရှိခဲ့ဒါကြောင့်မို့၅ပါးသီလတဲမှာမြတ်စွာဘုရားအရေးကြီးဆုံးပါဏတိပါတာဝေရမဏိသိက္ခာပဒံသမာဓိယာမိဆိုတာဟုတ်ချေခံပြီးတော့ဟောတာအဲ့ဒီရစ်ပွဲတွေလူတွေရှောင်အောင်လို့ဒီဟောတာဒါပြင်အဲ့ဒီရစ်ပူဇော်တဲ့ပုဂ္ဂိုလ်တွေဟာဘာအတွက်လှုပ်ကြတာတုံးလို့မေးလို့ရှိရင်သူတို့မေးရင်ကုသိုလ်ရခြ
Pero asenaya tradition ma, kudo yare lo, asenla hobyo langera si. Eri asenla hobyo je ya, kudo yare, no soma, si puso lo si, kaya tu gribo yao de lo. Kaunde sure, soma owara saka, padadiaye soma cha, si puso mu lo. ไอ้ดันลงอย่างนี้ไงจำไม่ได้ไม่รู้ว่ามันลงทุกทุกคอมเมนต์ลงทุกตัวคอมเมนต์ลงลงได้ลงได้คือดีกูตัวลงมาเพี้ยนลาลงสิเช่นในนั้นมาเพี้ยนผู้บ่าวสวัสดิ์ช่วยช่วยไอ้ไม่ไม่เลยลงทาร์เร่สิแต่ดาวลงสิมาอุบมาไม่ได้อ๋อ ดาวไล่เลยสิอเมยยีเส้นดาวอะตะลุอย่าได้ปัญจมาเร่ลุเตียวๆกับเปียวนั้นจิไล่ด้วยเลยเว้ยมวยนี่อย่าดาเลียก็เลยชูเลยสรุปบ่อุปมนามติเช่นลุดาวไล่ดาชาวะเลยยောက်ตัวยอดูดุขะไปแล้วอะไรสิเออสร้างเรียนไม่ดีสิทธิ์ตองยินเต็มเลยสิสิทธิ์ก้องชื่อได้ปกติเดียว สิทธาตะกะรีสิทธิ์ได้ปกติเดียวดูว่าไม่ต้องเตชะเนี่ยลูกก็ต้องมาป่ะเนาะเตชะเนี่ยลูกก็ใส่ตอกตีราชื่อดาป่ะตัวเตชะนี่ดาโหเอ๊ะจำมาไม่รู้เทนรู้ตอกได้ปกติอ่ะใส่มาไม่ได้รู้ตอกเอ้อแล้วเว้ยกูตัวยาได้ลูกสมมาออว่าละนั้นญ์เจกูจ้องอยู่พี่รอถ้ากูตัวยาได้โรงงานตะคู่อนี้เนี่ยลุกจ๋า ก้อนนี้เห็นรู้หรอไอ้เรื่องเลวยาเยอะจูเปมุยศพยาเป็นหัวเราะปานาติปานโตอาติวิโตภาวิโตบาหุลิกโตนี่เรียกต่างวันนี้ก่อนยศพยาหัวท้าบ่งนี่อ่ะชีปานาติปัตตะอมุหะอากุตุหะอาติวิตะสัลลุบี ภาวิดะตัวบีระเลวเดบุหรี่กระดะเจนเจนทัตทัตเลวบีเลวส่วนเนี่ยนี่เรียกต่างวันนี้ก็เงียบออกมาพิเศษในเนี่ยเด็ดที่เรศานะต่างวันนี้ก็ได้สัมผัสมาพิเศษในเนี่ยเด็ดปิดตาต่างวันนี้ก็เจ็ดตาบ่งมาพิเศษในเนี่ยเด็ดโยตาบัดดอลหุต่ออับไปยุกต่างวันนี้ก็ อ่ะพอสงอ่ะเปียกเลยเนี่ยส่วนใหญ่อ่ะแต่ดูได้เดี๋ยวปัญหาดีปัญหาเนี่ยพอสงอ่ะเปียกแต่ดูใช่ไหมเออเราจะดูหัวท่านแต่มันก็นั่นหลังยาวนักคือเดี๋ยวสอบยาเช่นเดียวกันจะได้อากุดูรีเลยดีลงไปบ่ถ้าเราล็อกดูรีอ่ะถ้ากุดูแล้วถ้าอากุดูแล้วสุดละบาลาปกุรีดีบุ มาดีเราตัวเขาเนี่ยเห็นรู้ไปเลิกได้ไหมเขาเห็นรู้ว่าไม่เลิกแต่จะว่ามีสัตว์ยาดีดีตนาเรามาแต่ถ้าป้าป้านิกรรมานิกรรมบาลโลน่าพูดสิเส้นสัญญาเกี่ยมเนี่ยดูดีเอาหาเลยกูมาหาถ่ายมาเก้าหน้าเลยอากุตุรีเล่าหนี้ยังอ่ะงาอากุตุรีเล่าหนี้ดาวานาลุไม่ดีบูเลยอาจจะไปวิสุมาอเมริ อารมณ์เลยเนี่ยเดี๋ยวเขาอยากถ่ายเดี๋ยวเราสรุปแล้วเนาะไอ้ได้จะมาลุพ่อยืดได้ด้วยฮะถ้ากูดูแลถ้ากูดูแลสุราผมมันก็งานที่สิน่าเลยบ่ไม่ได้มาเยี่ยจีลูกว่ายาลาลุ่ยสิยาสับยาหอดอะไรกูเล่นกูแข่งอะไรเขาเดี๋ยวนี้ถ้า ก็ต้องนำมาสวัสดิ์ไอ้ชายบีปูด้วยบีสโลชินไอ้กูไปขานะดูมีอาการมาบ้างไหมล่ะชอบกับชีบีสโลชินตอนที่มายอกับชีไม่ก็งามยาบีเน้นแต่ดาวโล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 ยามยาบุกูชีกูขานสุดละก็ทำไมถึงช้าเนาะ แต่จะเนี่ยปกติเราไม่ขันยาวุลาสุรุสิ่งที่มูลีเราขันนะ
So what me bong na kaya and then a pura bo and a puma bo. Go me da zurema. I go to Miara Ludia Yolano, a bullet of gooseta bo. Dodo, a biwa kaya da haro, loaded lube, janelua, biwa kaya wood. Era ubiora. Palaha. Kukurai mahut han lo ni rao, mahut han lo mamadhi wude. A Joseph Paula lo soye no, mi long khaya da lo, dokha dwevi no. Ti te ta naro ma miya sa pya. Aangu chongju bhiro hoge da ra unu sa. Miya sa pya lathe ma lewe, anon sore ache ne di, tu mai de shira. Lu so da. Kekema ve shira ve, pinya shira lune, pinya mere lu, amiran shira. E pinya mere pogo ye, lo yaka tamyu, pinya shira pogo ye, lo yaka tamyu. Pinya mere pogo ye, atui ga tamyu, pinya shira pogo ye, atui ga tamyu. Tinamyu ha pausa lu yanai ne, ane itama shimu. Yasavya lete paya ha, nasanga ne, trentongere, ne yajipo, tawati myu. Say wrong one job. How did you go? Maybe we are Yasavia. Nothing Pinyashi de jive pshetwadala, luyen jire de jive pshetwadala, la som shifu. Do so lu my dear, myaji be. Myaji shira be, I don't want. Pala nekata sore. Truma, la alai, nekapuere shiru. Nekapuere shiru. เป็นนักขันธ์ด้วยบาลุเป็นนักขันธ์ด้วยบาลุนักขันธ์อะไรสวัสดิ์ลาภีเนี่ยมาตาลูนาแคลนดาร์ของลูนาซิสเต็มลาเนี่ยปัตติปีโรที่ลาภีลาก็เองกางเองอ่ะมอนสุดเลยลาจีเนี่ยอันนี้ท่าก็ชีบีโรดูเรียยัดดีตัวจ้า Labji ne suraha tua lama asai pain sachau kushi aro di jale me nazante yani yani saviro la tua tawe luma mien leu no te kada le dole chile mien ngon na yani su mien mi tau yani jaro ma ta karo shi di mola tau yani la komia sa te tau yani la su yani la ria อสิกะเลตะคู่ป้องล่ะไอ้นี่ลูกอสิกกูกะลาลุขอไอ้นี่อสิกป้องตะเสร็จ6คู่ปี้ตัวไปส่วนลาไว้เสร็จตัวฟูลมอนนี่ลุขอไว้ตัวแต่ว่าลุลาบีนี่ถั่วแต่ลาได้ลาบีจะเตยนี่ถั่วแต่ลาโบไว้เสร็จเลยรู้สึกกะลาปี้ตัวเลยลุเปาะเสร็จ6เยสุลากะลาปี้ตัวใส่ไปเสร็จ6คู่เนี่ยปี้ ไอ้ลาภีนี่มาตะละเนี่ยตะละไม่ดูกระซ้องละหลุโซโลชินสิทธิ์ตระนักขันเนี่ยละเนี่ยหาရှင်ပြီးတော့ထွက်လာလာภีนี่ဟာစိတ်ตระနက္ခတ်เนี่ยရှင်ပြီးတော့ထွက်လာအဲတကူးလာဆိုလို့ရှင်စိတ်ตระနက္ခတ်เนี่ยရှင်ပြီးတော့ထွက်လာမမပြက်ကလေးကိုကြည့်တကူးလာကစစိတ်ตระနက္ခတ်เนี่ยရှင်နေกระซ้องละจ่าတော့ วิตาคานักขันธ์เนี่ยရှင်เนี่ยだจังโมกระซုံลาโกวิสัตโลขอจ้ะวิสาคาวิตาคาဆိုတဲ့စကားလုံးကိုညာတခြားနိုင်ငံတွေမှာသုံးနှုန်းနဲ့အတန်ကတော့ဖိဆက်ဒါမို့ဝိဆက်ပွဲဝိဆက်ပွဲဆိုတာကဆုံလာပြီနေပွဲကိုပြောနက္ခတ်နဲ့နာမည်ပေးထားတာပါဠိဘာသာမှာလည်းပဲတကူးလာကိုပါဠိလိုစိတ်တလို့ခေါ်တယ် Babylon, say, Satra Nakane, Labi Hashin, Labinia, Shimbiro Tala, Satra Nakalokon.
กระสุนล่าจ้ารอวิตาขานักขันเนี่ยเสียนี่เราจ้าเนยองล่าจ้ารอเสถานักขันเนี่ยเสียนี่เราจ้าเนยองล่าอุเสถาลูกคอยว่าสุล่าจ้ารออาตังลีนักขันเนี่ยเสียนะหูอาตังล่าลูกคอยเหรอตุลานเนี่ยตุนักขันนั่นไม่ได้ชีรบ่เอริลูนักขันที่ยันนั่นไม่ได้ฮอดอ่ะเอริเทมะ พ่อแม่เราสิเด็ดมาเจ้าจะสมุนลาบีสโลเชนะจะสมุนลาบีฮะสอนนักขัดสอบีโรจะสมุนลาบีเนี่ยมาบ่าวเดียวลาบีเนี่ยมาบ่าวเดียวเราได้รู้เรื่องยังไงสิใช่บ่าวเดียวหัวช่วยดีช่วยเลยว่าบีมาแล้วเราจะได้สิเด็ดบ่เนาะไอ้ที่จะสมุนลาบีนี่เลยเพี้ยนเพี้ยนแบบบ่สาเรมาเราเป็นเป็นล้านลูกเราไม่เดียว บาลันนักขัดลูกไม่ดีเย่ป่วยแล้วแต่เป็นเจ็บบาดเลยนักขัดป่วยแต่เป็นสิ่งเดียวเลยตัวสีมาส่วนใหญ่ตลอดนักขัดนักขัดป่วยเลยเลวจัดนะบ่ผู้สาวป่วยเลยเลวจัดไอ้ที่แท้ไหมตัวที่ตัวกูเกิดได้หากันเลยไหมมีอยู่สิเก้าเนี่ยหาสิ่งเดียวมาเก้าเนี่ยหาสิ่งเดียวไอ้ที่ชนนักขัดจ้ารู้เรียบบาลูเลยส่วนบาลันนักขัดจ้า ตัวส่วนใหญ่อันนี้ส่วนบาลูดูสิแต่สักการยุยงมามาสการีพิจารณาเองไหนไอ้ไหนไล่บีรอยุยงมามาสการีมาเจ้ามานาดาสการีพิจารณาเลยเฮ้ตัวเจ้าว่ารอส่วนปัจจันลีปีไล่ลุ่ยสิชัดตัวเจ้าไอ้สัมบะปีไม่เช่นหรอมาฮูดิโอดีพิจารณาเห็นไหมไอ้รอสาเรมาโรอัตตาบีวาสาสระลูจาร์เรมาจ้ามาเก่าเนสการุพิจารณา ก็อุตส่าห์ดูจีเนาะดูจาร์เรมานาทองลูกมาเก่าเนสการุพิจารณาก็อุตส่าห์ดูจีเนาะดูจาร์เรมานาทองลูกมาเก่าเนสการุพิจารณาเอร่อไอ้ไหนไอ้ไหนก็เป็นสัมปีไรเดียกันจ้ารอไอ้ที่เป็นสัมยูบีรอเต้าซาพิจารณาเป็นเนี่ยจ้ารอสุขเนี่ยจ้าเฮียอะไรแท้ก็ยังสอบยาดออกมาเว้ยไอ้เฮียกูจีนอยู่เรื่องการกุมารีก็สัมยารุสงฆ์ก็ไม่ชอบบ้านเนี่ยที่คนเนี่ยเดียวเจ้ามาเวรินเต้ามาสกีรอสนเชื่อบีรอเจ้าปูจ้า ฟังไม่รู้เรื่องสิคนนั้นรู้ไม่ดีอ่ะมาเจ้าว่ามันนาดาสการีเสสูวิโรแต่มีโลหะองค์เจเจเพียนเอรินเดมาเสลเกสามสิบพอมาบีมาเลยว่าเนาะคุชัยมาเย็บเป็นเนาะยามเช้าบ่แต่จะรู้ยังจะรู้เป็นขันดีจ้าเป็นกูเอริบาลันเนี่ยขับเป็นมาสโลชินเสจันนัยเสเนาะน้ากงสุธามาเฮีย เสียจะไหนเสียเบี้ยจะไหนเรียบเบี้ยมาเจ้าว่ามันน่าตาเรียบเบี้ยบ้ามาเบี้ยเบี้ยลงมาอ่ะข้าวตัวก็เอริลูกเปลี่ยนมิวฮะตาอุทิมิวมาพยายามสิเนื้อองค์กูไปดีเปลี่ยนมิวพิเคเร่เนี่ยคนนี้ดีดีดูดีฮะทุกข์ใครอยากจะเร่ดูรอดูกองดีทุกข์ใครอยากจะเร่บ่คนนั้นก็ดูไม่ดีก็รบเบี้ยจะเร่บ่เอริป่วยจี้เย็ด ตั้งมาทารีเย็กคงสงตัวเรามาอารมณ์หานาชนะวิโรพยายามมุ่งสิ่งต่างๆนี้สงบยังเว้นใจแล้วสูเรอันนี้หันเนี่ยประเดี๋ยวมีรู้ยศสัตย์ว่าพระฮอร์รู้สิปมาทะมนุยงสันติพาลาโทมีดีโนสันอีอดีตยังน้องก็ลูรีก็เส้นนี้ไม่ได้เนจ่าอดีตยังไม่ใช่เด็กปกุริฮะ อภิโยบาลเราด่าอายุท้าวีรจูซานิจาราเด็กแก่กูอดีตยังสิ่งเด็กปกุมาด่าเลยอภิมาดินสะเบดาวีทนันติฉันวะรักเด็กตามบุษีเด็กเซนช่วยยันนาโกมาพยอมมาเบี้ยอ๋อแต่ยุติยาดงโยนเนียมาตินท้าเดลุเวอดีตยังสิ่งเด็กปกุริกะกูต้องกำมุกุไม่ยาเด็กตัวเย่ตามบุษีเด็กสิ่งใดก็มา ทำบุญชีเดชิดาเลยก็มาที่รู้ทำบุญชีเดชยันนาลูทำบุญท่าจันเลยรู้ไม่ดีก็รอดทำบุญทำบุญรู้ที่รู้เปล่ารู้แล้วก็มาเก้าเนี่ยสู้สุดาที่รู้ทนด้วยนี่แกเก้ามีอากุดูโลกะอากุดูตัตตะกุดูเทมีรอโลกะอากุดูเรศีเดอากุดูเทมีรอกุดูโลกะราศีเด อากุดู
So I look. Agudu pshibi melu. Gudu lute mani de yashi. Palele soloshi. Ubu mami maleshi dame. A yet, wine to abido, a yet go to kakana. Tana gamu loda. Ten not to abaro, the kabe. A yet I did the kabo. And a yet. ตัวนี้พี่รอวิจิปี้พี่รอจันทร์ฤดูนี้ก็ยะไตเอ้อกุตุยะดล่ะรู้สึกเป็นกุตุยะเอ้อมีบ่เปล่าล่ะตัวอกุตุรออกุตุเว้ดิถ้าอย่างนั้นอกุตุกูตะคาคันตะคาคันเนี่ยเลิกไปเปล่าพี่รอเอ้อเลยโซราสิดิเลยยะกูยะหลุนคอยตอดิเลยยะมะกาลุขอดิเลยยะมะกาสุเรอะเดิเวกะ ဘုန်းကြီးတွေရဲ့ဝိနည်းကျမ်းထဲမှာအစအာဟာရနဲ့ပတ်သက်ပြီးတော့အခေါ်၄မျိုးရှိတယ်ဘဝတုဒအဖြစ်ပြောရမှာဆိုရာဝကာလိကရာဝကာလိကဆိုတာမနေ့အာယုန်တက်တဲ့အချိန်ကစပြီးတော့မွန်းတဲ့အချိန်အတွင်းသာစားရမယ့်အစအာဟာရမျိုးရာဝကာလိကလို့ခေါ်တယ်နောက်အဖြောရမကာရီကြတော့ညဥယံ ညနေပိုင်းအချိန်ပဲဒီတဲ့မကျော်စေရဘူးညဥယံအချိန်မှာပဲသုံးဆောင်ရမယ့်ဟာတွေဖြစ်လို့ယာမကာလိကလို့ခေါ်တယ်အဲ့ဒါကိုလူတွေကယာမကာလိကကိုယမကာတဲ့ဘုန်းကြီးတွေကြတော့အဖြောပေါ့နော်ဖြောရေပေါ့ဖြောရှင်မျိုးအဲစင်စင်တော့တူမှာပေါ့နော်သူကလည်းတောက်တာဒီကလည်းတောက်အဲ့ဒါယမကာယာမကာလိက နောက်တစ်ခါတတ္တဟကာလိကဆိုတာဘာလို့ဆိုရင်ထောပတ်တို့ပြားရည်တို့တကားကဲတို့ဒီလိုဟာမျိုးတွေကိုရှင်းတော့စီတို့ဒါတွေကိုသူကတခါဖုန်းကြီးတွေအကက်ခံထားလို့ရှင်ခொနည့်သိမ်းထားလို့ရခொနည့်သုံးလို့ရအဲ့ဒါကြတော့တတ္တဟကာလိကလို့ခေါ်တယ်ခொနည့်သုံးပိုင်ခွင့်ရှိတယ်ပစ္စည်းတဲ့ဟောတပိနဝနိတံတေလံမထုဖာနိတံ สีทอบายะสีอุเยปยาเยตินเลเยเนาะเอ้อฤดูถ้าซีลูกขอตัตตะคาลิกะนอกยาวะสีวิกะอะสรณะတော့မကြမ်းမှာလို့တောက်ရတဲ့ဆေးတွေကြတော့တခါကက်ခံထားရင်တသလုံးထားတော့ရပြီဆေးဆိုတာတခါကက်ခံထားရင်ဘယ်ချိန်ဖြစ်ဖြစ်သုံးလို့ရပြီလို့ยาวะสีวิกะလို့ခေါ်တယ် အဲ့တော့ဘုန်းကြီးတွေရဲ့အတုံးမှာပစ္စည်းနဲ့ပတ်သက်ပြီးတော့အဲ့ဒါလိုရှိတယ်သုံးမျိုးစားလို့ရတဲ့ပစ္စည်းတောက်လို့ရတဲ့ပစ္စည်းတွေကိုဒီလိုသုံးမျိုးခွဲထားတယ်ထမင်းတို့မုတ်တို့နော်စားစရာတောက်စရာထမင်းဟင်းမုတ်ဆွမ်းဆွမ်းဟင်းမုတ်တွေမနေ့စားစားမယ့်အသီးတွေအဲ့ဒါတွေကယာဝကာလိကအဖြောယမကာကယာမကာလိကထောပတ်စီဥစတဲ့ဆေးဖြစ်သုံးတဲ့ဟာတွေကတတ္တဟာကာလိက တကယ်ကိုမကြမ်းပါလို့တောက်ရတဲ့ဆေးတွေကြတော့ရာဝစီကာလိကလေးပါလို့ခေါ်တယ်အဲ့ဒီထဲမှာယာမကာလိကကိုသွားပြီးတော့ယမကာလို့ဆိုပြီးတော့သုံးတာနော်ဘုန်းကြီးတွေကြော်ရည်လို့ဟာမျိုးသုံးအဲ့ဒီယမကာကိုတခါခံလို့ရှိရင်ကုသိုလ်ရသလားလို့ဆိုတော့ဆိုပါတော့ကိုလုံးတဲ့အလုပ်ဟာဟိုတစ်ဖက်သားကို ကောင်းကျိုးချမ်းသာပေးစေတာလားသို့မဟုတ်မကောင်းကျိုးကိုဖြစ်ပေါ်စေတာလားလို့ဒီမေခွန်းမေးကြည့်ပေါ့။ငါးပါးသီလကိုကျိုးပြတ်စေတာလားငါးပါးသီလကိုလုံစေတာလားလို့မေးလို့ရှိရင်ငါးပါးသီလကိုကျိုးပြတ်စေတာပဲ။အဲ့တော့အကောင်းကိုဖြစ်စေတာလားအဆိုးကိုဖြစ်စေတာလားဆိုအဆိုးဖြစ်စေ။ဒါကြောင့်မလို့အဲ့ဒါမျိုးဟာလူတွေမှာကုသိုလ်လို့ထင်ရပေမဲ့လို့အကုသိုလ်တွေဖြစ်တယ်ပေါ့။ အဲ့ဒီဌာနမျိုးကအကုသိုလ်ဌာနလို့ဒီလိုဝိနည်းငါးချက်နဲ့မှာပရိဝါဒဆိုတဲ့ဉာဏ်နဲ့မှာဒါအတိအကျဆိုထားတာရှိတယ်ပေါ့အဲ့လိုမျိုးနဲ့အလှူတန်းလုပ်လို့ရှိရင်ဟောကုသိုလ်များဘူးသို့တော်အဲ့ဒီခေတ်ကဒါတွေကိုကုသိုလ်ရတယ်လို့ယူဆတယ်ယူဆသမားတွေလည်းရှိတယ်ပေါ့ကုသိုလ်လို့ထင်ရပြီအကုသိုလ်မဖြစ်တာဉာဏ်ဒါတွေလည်းရှိသေးတယ်ငါ့ကိုအကုန်မပြောတော့ပါဘူး အမျိုးသမီးနဲ့အခန္ဓာတို့ပါတို့ဒါတွေပေါ့အဲ့ဒါလို့
Agudu muri. Belum sih deh. Kalau kudo agudo sura, kau cakap ira ti bolur. Kudo agudo sura, bermaaf sih taro sura le ti bolur. Lalu taro kudo longan mabe. Kudo longan lalu biro agudo ri ya tu aja rasi. Oh iru minum minum le terdengar. Malah tau ye jauh pema. Mahadhamika rama shujen taima yi sura shir. Arima shujen taik ngara shir nao tambi no ta. Minu me ngak mali tao yam yao pe ma ari chonaji ngara te viro. Wale miu naga shubu dware wale nama shujen yua sura shir. Pama biyale shu chote niyari yao yare. Una jen di na jen shujen ne yao. Dinamai madau shui chen shi de de. Ganiya chen chen shui tata vay pamaviya miya shui miya u. How de? Pamariya le gu gu shui de khoja. Timodari say, hey, pamalu miuriya. No? Pamalu miuriya ko yiru tiyo mani runga di larama. Shuriya re charo yapelet de turuwa. Shuriya charo yapelet. Philippian charo pao to. Peniya kelari, tiu kelari, jang kong kelari, cung kelari, aduk. Pemaja ros swid, swid peniya bare rupa, no? Kapten jaro taji dek. Nanti modal lo kang awaharan itu, taji dek. Nanti modal lo kure luri je le pajin pani, no? Aduk kaja. Adi mana pemaja ni? Shwetra ta ra haute, golden land sa ra haute. Shirunga duona bhoomi sa ra ne, pamabye upyora. Pamabye dhidataku duona bhoomi. Alava ne duona bhoomi u, nyama lowe lakha ta cha. Shwetra ta nanga, miyajika shwetira nanga ba. Erulu, Poiru darui ye di nangga ma akulu Ache niri kao niri Ache niri kao niri Eralu ache niri kao niri teme Yama lu miuri ha Di kona piyore Shwe chenna niyari polo Yadai yadai No piyawari le chenpa E minu min letaka Eri Shui Chin Yuaga Vedama Ani Thang Kao Ne Siyaro Yidwa Siyaro Uza Kala Eri Siyaro Yidwa Minu Menga Pem Biro Mani Dao Miao Phe Bata Chao Ata Ku Alo Jau Jau Ngo Bodi Ne Shui Chin Kain Sa Eri Siyaro Yidwa Minu Menga Ne Biro Shui Chin Nikaya Shui Chin Kain Sa Biro Kanawi Mo Lo Biro Beta Tangga biaya tadi lom yari. Eh, siapa ia caca mama semua lo. Duri deh mah cinyu gaya kau no. Nenek aga sony lawmi solusi. Biar nenek aga sony law ne solusi. Sejengah tangga ni nyai pen. Ah, sony law ne sura. Siapa aga biar aga le sony law ne. Alun cawu jalan me. Sony law ne ne pada bi piawa me solusi. Saroji amaisi ura. Ogiro ye upeze siyaji amaisi ura. Nando ma sonau ne ere maaliga tangari upen. Ako diyaduri poti mabo. Warven waba sonau ne reso. Vimodi sonau ne. Sonau ne ka. Tacho kuen eri kaliri so. Si, nyamnya yau cina, dua hari masih mahu, no? Kuma dua mahu pura, menu menu letak dengan le dua le, bolong soin dua le, lupa, no? Bolong dua, menu menu letak dengan, elu dua lu belu lu taro so, emen dama, jinjir seni nak,
Kainai dan lo de senji na kong, say cha de senji na kong, swa jen shi bhi ro ta. Dabha jen, eri senzwa ja wun ya. Senga talan nao so bila ye, eri kuro wun. Matu on lo de. So, sen na kong ja ga de bhi ro, eri ma. Pong long tu ma so lo, elu lo de de. ดาชิมีไล่แต่ปกติပြောတာတကယ်အဖြစ်ပြက်လို့ပြောတာဆင်ကနောက်ဆုံးပြေးလိုက်တပါးကြွားလိုက်ဆင်ကနောက်ဆုံးပြေးလိုက်တပါးကြွားလိုက်နေနောက်ဆုံးကြတော့နောက်ကခုတော်တွေကဘာလုပ်တုံးဆိုတော့တပိတ်ဖုံးနဲ့တပိတ်ကိုပြီးတာလေဆင်ကြီးတွေကလှမ်းပြီးတော့ထွက်ပြေးသွားမင်းတို့မင်းကြီးကတဘောကြလို့ရည်တဲ့အဲ့ဒီမှာ အဲ့လိုပြောတာကြားဦးတယ်နေတော့ဘယင်းကြီးကလည်းပဲမကြမ်းကြဆွန်ကြီးလောင်းနေအဲ့ဒီမှာခုနပြောတဲ့ရွှေချင်းဆရာတော်ကြီးကနေပြီးတော့စာရန်လေးတစ်စောင်ထုတ်ခဲ့ဦးတယ်သူစာရန်လေးရဲ့နာမည်ကကုသိုလ်တပည့်ငရဲတပည့်သာစာရန်တဲ့။ဘာနဲ့ပတ်သက်ပြီးတော့ရေးတာတုံးဆိုလို့ရှိရင်ထုတ်ခဲ့ကဘုရားပွဲတွေနဲ့ပတ်သက်ပြီးတော့ရေးထားတဲ့စာရန် ဆရာတော်ကြီးရေးတဲ့ကဗျာလေးတစ်ပုဒ်ကဘာတော့ဆိုတာတနစ်တခါငရဲရှာလူရွာဖျားပွဲဖျားပွဲဆိုပြီးတော့ကျင်းပကြတယ်ပွဲလန်းသဘင်းနေနဲ့နော်ဖျားပွဲလို့သာကျင်းပလိုက်တာဖျားရှိခိုးတဲ့လူစားမတမ်းနဲလေဖျားပွဲဝယ်ပွဲဘုန်းကြီးတို့တော်မှီလိုက်သေးတယ်ဖျားပွဲဆိုလို့ရှင် ညမပြေမှာဝက်တောင်မှာသုံးမျိုးရှိတဲ့နော်ဖျားဝဲကြတော့ကြွေးဖို့မွေးထားတဲ့ဝက်ကိုဖျားဝက်လို့ခေါ်နေတယ်အခုခေတ်ကတော့သူကသူနိုင်စင်နေပါလေနဲ့မို့ဒီလိုမရှိတာဟုတ်နော်ခုလက်အော်ရာပေးတာနေရှင်းရှင်းမှာပေါ့ဖျားဝက်နောက်ဘုန်းကြီးတွေတန်ခါတည်းသိအဘတင်လို့ကုစားတဲ့အခါပြိဝတ်ဆောက်တီး ပြိဝတ္တဆိုအပိုင်းခြားတစ်ခုအလိုက်ဒန်ထမ်းရတယ်အဲ့ဒါလိုဒန်ထမ်းပြီးတော့ကျင်းဆောက်တည်တာပြိဝတ်ဆောက်တည်တယ်လို့တချို့တွေသားတွေမှာလောက်ပါအဲ့ဒီပြိဝတ်ဆောက်တည်တဲ့တန်ဃာတွေကိုကြွေးဖို့မွေးထားတဲ့ဝက်ကိုတော့ဝုတ်ဝက်လို့ခေါ်တယ်အဲ့လိုဝက်တွေကအမျိုးမျိုးရှိနေတယ်နော် ไอ้พ่อนี่ตะโกงเงินๆตรงอ่ะจုံมุได้ป่ะยัวพยาบาลเลยส่วนเวทัสสะอ่ะได้จ้ะเบี้ยนี่ยะได้ตรงนี้ปัตตัสสะพยาบาลเลยส่วนเวทัสสะจะอ่ะเนี่ยครับเอ้ไอ้อะไรลูกกุตุโสပြီးတော့လုတ်တယ်แท้มั้ยอกุตุတွေอ่ะပါလားอกุตุတွေอ่ะပါလား အကုသိုလ်လုပ်တယ်ဆိုတာတချို့ကငါအကုသိုလ်မရှိဘူးလို့ဒီလိုပြောကောင်းပြောလိုက်အကုသိုလ်ဖြစ်တယ်ဆိုတဲ့ဟာမှာသူကကိုယ်တိုင်တိုက်တွန်းချီးမွမ်းစိတ်တူတဲ့လူတွေပဲအဲ့လေကိုကိုယ်တိုင်တတ်တာသူများကိုတတ်ခိုင်းတာအော်ရာပေးတာနော်အသားတွေအော်ရာပေးတယ်ဒါပဲတပိတ်သားဆိုအော်ရာပေးမယ် ကိုကူဈေးမှာတပ်ပြီးသားဝယ်တာအကြောင်းကိစ္စမဟုတ်ဘူးအော်ရာပေးရင်ဒါမလွတ်ဘူးနော်နောက်တစ်ခုကဘာတော့ဆိုလို့ရှင်ချီးမွမ်းတာတိုက်ရိုက်ချီးမွမ်းတာလည်းပါမှာပေါ့ဝက်ပေါ်တာဝက်သဘောကြပြီးတော့အသားပေါ်တာဝက်သဘောကြပြီးချီးမွမ်းစိတ်တူတယ်ဘာမှတော့မပြောဘူးစိတ်ကတော့သဘောကြတူတယ်သဘောတူတယ်အဲ့ဒီပုံကိုလေးဦးစလုံးဟာအကုသိုလ်ဖြစ်တာတူတူပဲ ဒါကဘုရားဘာသာကျမ်းစာတွေမှာဆိုတယ်ဘုရားဘာသာကျမ်းစာမှာမဆိုဘဲနဲ့ပြောတဲ့စကားတစ်ခုရှိတယ်ဆိုပါစို့စားသူနဲ့တတ်သူအော်အသားစားတဲ့လူနဲ့အသားဖော်တဲ့ပေါ်တဲ့လူတချို့ဘာသာအေးကိုင်းကဘယ်လိုယူဆတယ်ဆိုစားတဲ့လူနဲ့ တတ်တဲ့လူအကုသိုလ်ဖြစ်တာချင်း50 50တဲ့50 50သူတို့ပြောတယ်အဲ့ဒါချင်းဝါဒအဲ့ဒီတန်ရှိ50 50ပဲနော်တတ်တဲ့လူက
ငါးဆယ်ရာခိုင်နှုန်းပတ်သက်တယ်စားတဲ့လူကငါးဆယ်ရာခိုင်နှုန်းပတ်သက်တယ်ဆိုအဲ့ဒါကိုတော့မြတ်စွာဘုရားလက်မခံရမခံဘာလို့လက်မခံတော့လို့ဆိုတော့စဉ်းစားကြည့်ပေါ့တတ်တဲ့လူရဲ့စိတ်ဓာတ်နဲ့စားတဲ့လူရဲ့စိတ်ဓာတ်နဲ့တမျိုးစီပဲလေအဲဒီခုတော့ရှိတာပေါ့အေးငါအတွက်တပ်ပါစေဆိုတဲ့စိတ်ရှိရင်တော့သူလည်းပါမှာပေါ့အဲ့ဒါဆိုရင် အဲ့လိုမဟုတ်ဘူးဈေးတွေ့လို့ဝယ်စားတယ်နော်ဈေးတွေ့လို့ဝယ်စားတယ်အသားဆိုင်ကဝယ်စားလိုက်တယ်အဲနောက်တတ်ကြပါစေဆိုတဲ့စိတ်လည်းမရှိဘူးသူမှအသားအနေနဲ့ပဲဝယ်စားလိုက်တယ်သို့တော့သူ့စိတ်ထဲမှာသေးပါစေဆိုတဲ့စိတ်တစ်ခုမှမထားဘူးပေါ့စားเสียတာတစ်ခုအနေနဲ့ဝယ်စားတယ်စိတ်ကဖြူစင်တယ်အဲ့ဒါကိုမြတ်စွာဘုရားကဥပမာပါနဲ့ပေးတယ်လို့ဆိုလို့ရှိရင် လက်မှာဒဏ်ရာအနာတရာမရှိဘူးဆိုလို့ရှိရင်အစိတ်ကိုင်ပေမဲ့လို့အစိတ်မသိမှုတဲ့ဆိုလိုတာကကိုယ်စိတ်ကစင်ကြယ်တန်ရှင်းနေရင်အကုသို့မှဖြစ်ဘူးလို့ဒီလိုပြောတာပေါ့နော်အဲ့တော့ကောင်းပြီလောကမှာအကုသို့ဘယ်လိုလုပ်ရင်ဖြစ်တယ်ဘယ်လိုလုပ်ရင်မဖြစ်ဘူးဆိုတာဒါသိဖို့အမှန်တမ်းအရေးကြီးခုနရွှေချင်းဆရာတော်ကြီးကရေးတယ်တနစ်တခါငရဲရှာလူရွာဖျားပွဲ ငရဲရိဒ္ဓကုသိုလ်တပဲငရဲရိဒ္ဓစာတမ်းမှာဒီလိုရေးထားတာ။ဘာဖြစ်လို့တော့ဆိုတော့သူခင်မှာခုနဖျားဝဲတွေဟာဝတ်တာကြက်တတ်နဲ့သားတွေတတ်ပြီးတော့တန်ဃာတွေပင့်ပြီးတော့ဆွန်ကြွေးကြတယ်ဘာလုပ်ကြတယ်ဧည့်သည်တွေအဲ့ခံကြတယ်ဒီလိုတွေဖြစ်တာဟုတ်။အဲ့ဒါကြောင့်မို့လို့တန်းကောင်းတွေတတ်ပြီးတော့ဒါနကောင်းမှုလုပ်တယ်ဆိုလို့ရှိရင်နှစ်ပိုင်းရှိတယ်သူက တတ်တဲ့အပိုင်းကတစ်ပိုင်းဒါနကောင်းမှုလုပ်တာတစ်ပိုင်းတတ်တဲ့အပိုင်းကအကုသို့ဖြစ်တယ်ဒါနကောင်းမှုလုပ်တာကုသို့ဖြစ်တယ်အဲ့ဒီနှစ်ခုကိုရှင်ကြည့်လိုက်မယ်ဆိုရင်ဒါနရလိုက်တာကနည်းနည်းငရဲကြီးတာကများများအဲ့ဒါကိုရည်ရွယ်ပြီးတော့သူကကုသို့တစ်ပိုင်းငရဲရိဒ္ဓလို့ပြောတာနော်ကုသို့ကတစ်ပိုင်းငရဲရိဒ္ဓတခြားဘူးကြောင့်ပါလိမ့်မယ်အမျိုးသမီးတယောက် အင်းကိုဧည့်သည်ရောက်လာအဲ့ဒီနေ့မှာလဲအသားမပေါ်ရဥရိယအသားပဲပေါ့ဝင်ပြအင်ရောက်လာတဲ့ဧည့်သည်ကိုလည်းသူကဟင်းကောင်းနဲ့ဧည့်ခံတယ်အိမ်မှာမွေးထားတဲ့စိတ်ကလေးကိုလဲလှီးပြီးတော့ချက်တယ်အဲ့ဒီအမျိုးသမီးဟာဘဝတိုင်းဘဝတိုင်းမှာသူကဒီလဲလှီးပြီးတော့ချက်လိုက်လို့ငရဲတော့သူကြသွားကြသွားပြီးငရဲကလွတ်တဲ့အခါကျတော့ဇက်ပြတ်ဇက်ပြတ်ပြီးတော့တေးရတဲ့ဘဝမနေဘူးလေ ကံရမှုတို့တချို့ကပြောတယ်စိတ်မွေးအမြခံရတယ်ဆိုအေးတချို့ကထင်ကောင်းထင်လိမ့်မယ်ကိုကတခါတည်းတတ်တာဘာဖြစ်လို့ဒီလောက်ခံရတယ်ဆိုလူရဲ့တဏ္ဍာမှာဖြစ်တဲ့စေရနာနဲ့တာမှာမဟုတ်တာအဲ့ဒါမေးလို့ရှိရင်ကိုပြန်မေးရလိမ့်မယ်တရားပင်ဆိုင်တဲ့အခါမှာတစည်းတည်းဆိုင်တာအပင်ကသီးတော့တလုံးနဲ့သီးသလားတို့မို့အများကြီးသီးတာလားဟော တခုတည်းလုပ်ပေမဲ့လို့အများကြီးရတယ်ဆိုတာထင်ရှားတယ်เนาะအများကြီးရတယ်ဆိုတာထင်ရှားတယ်လူရဲ့တဏ္ဍာမှာစိတ်စေရနာတွေကမြောင်များစွာဖြစ်တာလက်ဖြစ်တည်းတည်းအတွင်းမှာဂရေတသိန်းလောက်ဆိုစေရနာဘောင်းဟာဂရေတသိန်းလောက်ဖြစ်သွားပြီအဲ့ထက်မဲ့အကျိုးပေးနိုင်တဲ့စေရနာတွေမြောင်များစွာပါတယ်ဒါကြောင့်မို့မြတ်စွာဘုရားကကုသိုလ်ကောင်းမှုလုပ်တဲ့အခါမှာလည်းပဲတိရိစ္ဆာန်ကိုလှူလို့ရှိရင်အစတရားတဲ
ောတာနော်အဲ့တော့ခုနကအကုသိုလ်လုပ်တယ်လုပ်လို့အကုသိုလ်တွေဖြစ်လာပြီဆိုလို့ရှိရင်လေဒီလိုပဲခံရကဲအဲ့ဒီအမျိုးသမီးကဧည့်သည်ကိုကြွေးမွေးအပ်ခံနေတာဒါကုသိုလ်ပဲကြွေးခြင်းမွေးခြင်းလေမှန်တယ်ဒါကုသိုလ်သို့သောစိတ်ကလေးကိုတတ်လိုက်တာတော့အကုသိုလ်ပေါ့အဲ့ဒီအကုသိုလ်ကိုခံရတယ်ကုသိုလ်ရဲ့အကျိုးခံရတာဘယ်လောက်မထင်ရှားပဲနဲ့လူဘဝရလာတိုင်းရလာတိုင်းသို့မဟုတ်ဘဝတစ်ခုရတိုင်းရတိုင်းဇက်ပြက်ဇက်ပြက်ပြီးတော့တည်ရတယ်တဲ့အဲ့ဒီအကုသိုလ်ဟောခံလဲရတာအများကြီးခံအဲ့လိုမျိုးကိုရည်ရွယ်ပြောတာကုသိုလ်တပည့်မရေကတပိတ်သာဒီလိုခံရရင်ဘယ်ဘယ်ဟိုရင်းဖြစ်မလဲတော်တော်လေးအဲကြောက်စရာကောင်းတဲ့ဟာတစ်ခုပေါ့ရသော်ဖေယားဒီ
Gorma Buddha Letema. Tin Share. The tips is Tin Share. Tamarina, yet Amuda Vitaka, so she. The tea Vitaka. Tamarina, Pekuni, Naja, Tamarina, yet Amuda Vitaka, the tea. Raza Jubi Manira. Raza Jubi Ma Ocho de Pemidara me. Pemidara men and Vitakaroa. Diwamal, no yen need. How long ere goes and Nakaba Rongale through. Atto yenni get a duty. Diwama lavi so nyada. Kosa nakaba deka. Take that, po that, payana soup wing a booty. I po that payan letema. Mien ye taro toma. Kudukamu lochena. Mien ye siya quen down widow. Warendon la balloon throw up. Turoze a woko whoopee. Throw. Tabi be than it, Duros and Wogo would be wrong. Savadira Sanya. Kona, baby that I may allow net, with a car allow. No get a goes and never go on. Every time with a car allow a barrow say, every mena don't yaw yet. Panda ye move. Panda would do a kaya. Baby that are a edo, every mena don't yaw yet do a say ye. Siman Kangwea, the Kukilus, manager, what? Manager. Throniago, down beat her, eh? A ledger, don't you go down by net, Kuraniani, Tobio. Here's an end here. Tangarigo, Songapo, so you. Thronia Usong, Bido. Songaja. Erima, we are with the Mari, Mia, you be kind hearted, we are with the Mari. Through a beat her, and that Tangari would sunk up her whole look. Tanga would so beat up. Quimpute her, that's an air. Now by body, chill, I don't know so that kind. Tangari sunk a lucian, eh? They be majam moody. Let you take with you, dime beat or load her sorrow. Only the cabby in Pyong now, eh? We always had the bar to a through Bessam beat her as sorrow, through Judah Muda, they blow on the bow, no, giant or sound. Now, Jarro Balo Lado, no sorrow. We always are let Dona ye sorrow. Yes, she ye lower a cajaro. Diale, a male, barre, a pale, barre, Taminja down one jar. Amiga, did the deed nanny leave o chopo, evo jar, a pega, Taminja fobo. I don't know, we always are ladega. Ain't a galeria, pal. Sonny very chair, look. Tangariga, Majola, they. Galilea, Mimi Sare, Phoebe Sare, and Lola. Lola, a Kajara, a Tangari, Majua digging, Tangari, a dwell, Ludelua, Lutara. Perma Galili, a go day on no soul, beat, Julia, Savi. Now Jaro Drugava, Sarodave. Tangari Malagan, Drua, Cello Pulu, Sare, Savio, a Yen Sala Jaro. A chinia and a loop yon way door. Load her up. Tangawe was a good load yard away. Dodo, Tangari, Makatigi, Delu Saja Dauja, Tangawood hair. Tangawe yzoot her. Sankawe was a new Saja Dauja, Chilla Rekaja. They let the yo, Eri Luriga. Don't chow tongue of shit. A go no. Jija chico. Jitabuazara, Saya Meme, Dawa Meme, Tanka Kanarebo, Kanjamae, Tanka Mubo, Jitabu. Era goes and Nagabaregani, Jitabshe Miro. Jitabuaga Judeka, Lupshin Lai, Babshin Lai Boli, Kaanio da Dobi. Hori Paragaba Yaude Kajero, Kagutan Namias of Yaletama, Jitabu up Jan Yaujaja. Eri Ludi, Jitab Jamshit. Jamshite Kajero. Kagudan am yes of Yasi, do I be chinka jar, eh? Through you say nigger, Madame Jamwa for your count. Cookies, you know, ghost for the city. Piazzi chinka video. The video room Masara, Javi Pia, the Beromia Chumarum, or so. The video room Sabu, Mia Chomula, or so. Piaga, pretty loaded.
Minu, Afia letter Maro, Yama Hobu. Save your Libyan and Jay Daddy to do away. Nanga Pyapyan in Nija. Now the car, do ye at that lead on Emma Gaguda Namias of Yapuena? Now Erlu soak a deck at Pideka. Now the job. Don't down Dama, Gona Kamanam Yasam Yapuena. Edura Madi de Udeshi. No, Piazi Dobby, Shaujavia, Piale, Aletama Minumiana, and they Ya, we met with you, Chupo Vigilu. Oh, no, Kadua Yasam Ya, then the down Dama. Soak a deck at Bido, then the downa Yodo, Kadua Piapuin. Kadua Piazi, Chinka Bido. Mere Kaja, Kadua Pia, Minu Galetado, Saya Uma Mopu. I am now my Korma Piazza Puente. If he had letter Jay, Minu yet Suro Muro, Minu yet Mani Chaji, no, Panas Hoi, Ethro Gudu Gamu Lobido, Minu Yawi Lucian, no, Minu Chuchin Dama Vido, a look joy. They want that at it. Catavia letter my Ari Epsilia Nilayo, Chaji, Korma Yasa of Yapuena. Here, Raza, you be Choro. Pemidanamania, Willu, Uyen, Lude, she's a child. Through Madila, Yamaya, like Jow. A Pemidara, Drue, Manija, Jibo. Oh, what do I? Now, with that car, I could have gone reloaded through Yamaya. May I like the Kajarama? Through her, the Nini net the Ampiata. Yes, of Yaga. Pemidanamay, Pure, may I say Romurade? ကုလိုပြိတ္တဝါရောက်နေကြပြီတန်ဃာတွေရဲ့စာအုပ်စာပြစာလို့ဒီလိုဖြစ်တယ်အဲ့တော့ဒီတစ်ခါကုလိုကောင်လို့ပြီမြဝေပေးပါလို့ဆိုတော့ဘုရားမှုရှိတဲ့တန်ဃာတွေပြင်ပြီးတော့ဆွမ်းခဲဝဲဘောဇဉ်ချွေးချင်းရတာဖြားပြားတွေကိုပြင်ဆင်ပြီးတော့တန်ဃာတော်တွေဆက်ကပ်ပြီးဒီကောင်းမှုကြောင့်တပီးတော့ရဲ့အတိတ်ကဆွေတွေမျိုးတွေဟာမစားရမတော့ရဖြစ်နေတာဒီနတ်နိုင်ဖြစ်တော့အစားအစာတွေရရှိပါစေတည်းလို
ญาจารย์โกรมญาติก็ยောက်ล่ะจาติเดอะวุมะปาอูเดซาเสียรอยาบีวุเสียไม่ရှိเตวุสรอญาสวาพยาตั้วชอดแต่คันญาสวาพยาก็อวดหลุยะเมลุสรแต่คันตังฆาริโกเป็ดพี่รออวดหลุบีคณะหลุนั้นแน่ဖြစ်တော့อวดดิโกยาบาสิตรีสรมาอัญญะโหยไล่แต่คันตรุก็เลยตารุขอไล่တော့ ที่ไปได้เนี่ยลงอ่ะจွတ်တဲ့အဆင့်ထိအောင်ရသွားတယ်ဝိုးဆရာလည်းရသွားတယ်စားဆရာလည်းရသွားတယ်သူတို့ဟာချမ်းချမ်းသာသာဖြစ်သွားတယ်အဲ့ဒါဟာជីတန်ခါဝိယဥစ္စာလုံးလို့ကုသိုလ်ရမလားလို့ဆိုမလုပ်တတ်တဲ့အခါမှာជីကုသိုလ်ကတပည့်သားလောက်ရပြီငရဲကတပည့်သားလောက်ဖြစ်တယ်ခံရတာနဲတာမဟုတ်ဘူးတဲ့အဲ့ဒါကြောင့်မလို့ဆရာတော်ကြီးတွေကတတိပေးတာဗမာပြည်မှာ ဖျားပွဲတွေဆိုတာလည်းပဲအလုံးသိကြတဲ့အတိုင်းပဲเนาะအကောင်းလောင်တွေတတ်ပြီးတော့ဖျားပွဲကျင်းပါတယ်ဇက်ပွဲတွေထည့်ပြီးတော့ကြည့်တယ်အေးဇက်ပွဲတွေထည့်ပြီးတော့ကြည့်တော့တချို့အရက်တွေမှာပေါ့ကြားဘူးလားတချို့ရက်တွေမြတ်စွာဘုရားရဲ့အလှူခံဘုံမှာတစ်နှစ်လုံးရှိတာလူတဲ့လူတွေကတော့ဖျား ชวยติงกั้นไก่ยันนุเลียเสมีปูโซยันนุบารุญาณุบ่เนาะตุกข้องซีนี่ดิชวยโรงพยาบาลว่าแต่จี้บ่ต่วยมาบ่ตุกข้องซีนี่ดิเนี่ยตุหลุท้าจ้ะเอ้กอบกะฤาก็บ่าลุเลยสมมุติปวยงาเลยไอ้ประสันเนาะปวยงาเลยปวยงาพี่แล้วปวยจี้เลยจี้พี่ได้ขาจ้ะรอพญาแท้มาปวยจี้ลาได้หลุฤาก็เบพญาชิกโคโบลาดาห่มมะเลย ပွဲကြည့်တဲ့လူတွေကဘာတွေပါလာတော့ဆိုစီပေါင်းတို့ဘာတို့ဒါမျိုးတွေပါလာမှာပေါ့အခုခေတ်ဆိုပလတ်စတိတ်တွေပေါ့နော်ဟောပြီးရင်အဲ့ဒါတွေကိုပြစ်သွားခဲ့တာဟာပွဲခင်းဟာရှုပ်ရှက်ကိုခတ်ကြရင်တာပေါ့ဘုရားဝင်ထဲမှာအညစ်ကြီးတွေအဲ့ဒီတည်းဟိုနာပေါက်တော်ဒီနာပေါက်မြိုင်နဲ့ပေါက်တော်တွေနဲ့လည်းပဲနန်းစော်ကြရင်တာပဲဘုရားတွေဒါတကယ်ဖြစ်တာကိုပြောပြတာပါ เออพระยาวะปี้ลุเซ็งชินเนี่ยคาจะแล้วบลูชินเนาะเนาะอัญญ์ฆ่าก็บลาวหลุคันลงยะดาบลาวบากะบลาวบาบลาวเนี่ยเซ็งชินไล่ได้คาลุงวยปะละได้คาพระธรรมก็ยะยาจุยบลาว
ย่าดองช่วยเต็มเลยทีเนาะพยายามทางก็ย่าอย่างช่วยเด็กแกเด็กแกอะไรเนาะเด็กแกอะไรเอ็งมีอะไรกูเสียดอกจีก็ยีเว่ยบีก็คุดดูจะไปยังไงอะไรไปถ้าลูกจะดูจ้องเด็กแกอะไรกูดูเสียสิยังลูกผู้ไม่ได้มาเยี่ยจีพยายามว่าลูกยังบลูลูกอ่ะเดี๋ยวสอบพยายามกู โอ้แต่จำไม่พยายามอุปนิยจันโอเนี่ยปูโจจำไม่ปูรันโอตัดดีปัวจำไม่เสกโคจำไม่ทำไปแล้วว่าชีวมันแล้วว่าเวสุรันเนี่ยปัตเตลาบีรอกาโอ้ที่อย่างนั้นเปียกๆที่จันโอชีกามันนี่ตันยกดูสุรันตันยกปารีโดเรมาตาลับปูดาตุสุรันชีจันนักการว่าพ่อยืดเทปีรอกขอบุร ไอ้แต่ละปุ๊ดอะไรสักเสียจีตู้สับเพื่อมาดูแต่ตัวเองป่ะไม่ได้มาชี้เจ็ดสับเพื่อจีสอยแต่ลูกนี่ดูแต่ตัวเองเอาสิตู้ก็มีสับเสียกูเนี่ยเจ้าเนี่ยคำว่าเช่าตู้รู้สับเป็นโลกากะเสียเสียจีดีกับเจ้าเลยเด็กอะคุณลูกสักกะปีรอดูรู้ดีกูพี่เจ้าละหาเลยที่ฮะ ที่กูดูเจ้าน้องว่าจะลุ้นพะฮัตนะสุดเลยนับจีพี่เจ้าเสียก้อนเนี่ยนับจีจะคุ้มตัวยาวเดินลุ้นเดี๋ยวพี่เจ้าถามอะไรเอร่าเข้าป่าตลาดยังสอบยามันไม่เนี่ยดีไม่กงงามันไม่เนี่ยงามันเชี่ยเจมูดเฮียรักการการตุ้มยันที่ใครไม่หาสมพี่เจ้าเชมูบ่เฮ้ยพ่ออีเลยมาพี่เจ้าไปทลายงงามันติดแต่ยังสอบยาอดีตจะไม่ได้ขาดจะรอพี่เจ้าไปลุ้นพี่เจ้าลงสอบชูท้องนี่กูติดจะจีบุลุ้น เนี่ยสอบยาลูกพี่เราสอบอีนักกูก็มาดูดีฮะแต่นาราก็มียาเนี่ยนะแต่นาราก็มียาอ่อนลูกเนี่ยนักกูก็มามงดีมูสิตีมียาเนี่ยดูดีมงดีมูสีลาอ่อนลูกเนี่ยนักกูก็มาด้วยวิเมย์มอนเนี่ยดูดีด้วยวิเมย์มอนลูกเนี่ยสอบดูดีกูอากูดูพี่อ่ะลูกดีด้วยจ้าปะฮัตนาเนี่ยมหัศวุฒิปะฮัตนาเงี้ยจ้าเนี่ยสอบยาพี่อะไรลูกพี่ เราพูดยี่รูปเดียวเราไม่เข้าบ้าอู้ด่าตาละปูดะตุสสิตาละปูดะตุตาโยบาลีเราชูบีเราพัชย์กามนิตาโยสวดเทมันชีอ๋อตาโยบาลีมียามาบียนเอชีเดอะไรบ้างเนี่ยสมัยดีนู่นเขาถ้าตัดดีท้าเสียก่อนเอราวิ่งก้าวมีพยายามไปเรื่อยมาอดีตโมเนปูโซลุไม่ยาวละยาเด เนาะพยาเวรีมาอดีตโมกเนี่ยปูโซยิงกุดูยาเลยกุดูยาเลยฮอรีสาวมเชพยาโกปูโซวาเลยยาสอบยาเอกคงเจสุตเชนิโอยุสโซบิโรพยาโกปูโซเลยฮอรีพิโอเนพยาโกปูโซวาเลยติโมกันอะไรส่วนนั้นกุดูพี่เลยเนาะกุดูเซนเนลโลยินเนาะกุดูพี่ป่าเอ๋ยแล้วดูยา ไอ้เราอารมณ์มันจะลุ้นกูต้องไม่อยากเป็นอาบุตรพี่ชายถ้าจะมาลุ้นเสียเราเยอะยืดเถอะแต่เนตจะฆ่าเงี้ยเสียลุยว่าพยาบาลเสียเราเยอะมีนุยยืดเถอะไอ้แต่เงี้ยเราตุสารันยันนั่นไม่กูว่ากูต้องไปเงี้ยเราไปด่าสารันเนี่ยเราเลยตรีท้าเสียลองก้าวหน้าบ่ไอ้ก้าวมีอากูรู้สุนีลาวมีสุเรฆามาเลยไป กูต้องยาวลงได้เดือนหนึ่งอะยามาเว้ยคนนั้นลูกอากูต้องยาวตัวเรื่องลูกเรื่องเลยป้ามาเว้ยมาบ้าไม่ใช่บุเอร์กูกูต้องละอากูต้องละตีอ่อนลูกอะกูต้องยาวลูกลูกใจอะกูต้องยาวใส่ท่าใจอะเรื่องลูกมาท้าวุ้ยกูต้องไปเงี้ยเรื่องเดียบเช่นมาเว้ยมันจะพูดสุดเลยสิกูต้องลงงานลูกเบี้ยวไปไม่ลูกกูต้องลงงานไหนกูต้องเช็ดดามหัวบุ อากูดูพี่ตาเนี่ยยาจีเบ้แต่ยังว่ากูดูพี่อ๋องกูกูเลยสิกูสาวดีบีร์ลูกผู้เอ็มดามาเยจีเร่ลูกตาฮะตีเต็นตีไรจะหายไปป้อเอร์ลูกมันดีบุ้งสโลชินกูดูกูอากูดูเทนเนอากูดูกูกูดูเทนเนมามาเยนเทนบีร์กูดูยามลาลูกเลือดยาลาเรค่ะอากูดูรีสุยเพราะว่ามันเนมอนะป้อเอร์ลูกเนมอนมาสุยเอ็ดเราเจ้าเสียก่อนนะเวดี
ไม่แม้วิสุโลชินที่เลยไม่แม้วิสุเรนว่ากองละสุลาสุราบามะมาตรวจดับกูมาตรวจดับดีด้วยเจ้าที่เลยแต่เมียนี่งาตมีแต่เมียเขามาแม่จีก็ใกล้เนี่ยเลยมองตามมาเฮสสัมโพยันนั้นอาศัยเจ็บป่วยเนี่ยนับผู้เก่าทูไม่กล้าเปลี่ยนตัวเราบอกเมียนับผู้ทูไปแล้วนับผู้ก็ไปดีตัวเราซะเสียอ๋อ อะไรลูกเอ๋ยเล่าถ้าจะชาบเสียถ้าจะชาใส่ได้เพียบบ่ผีจุดสู้จุดีมีอะไรวิสุโลชินเนาะกูดูดูเป็นไงเราได้ทำเช่นมาไหมแต่จะมาโลกูดูโลกเดียกมากูดูพี่บีว่าว่าอย่างลูกูโลกเอ๋ยอะไรมากูจะทำนั่นตัวมากูสนิลองลองเนี่ยปกติกูจะทำนั่นตัวมาน่าลงตัวยังไม่เช็ดเสียจ๊ะ ปัญญาสิมาจีกันเนี่ยพี่ยังยิ่งสมมาเอาอะไรไปละสิอะลูกยี่ตอนนี้ลูกบีปรากฏว่าตั้งอะไรสอนเราเนี่ยสมัยจีนยูเวียสอนเนี่ยตั้งอะไรปัจจัยเนี่ยบ้าไหมจีนยูเวียมาสอนเนี่ยตั้งอะไรปัจจัยบ้าละไม่รู้สิทธามาเลยไม่รู้สิทธามาเลยเอาเดี๋ยวช่วยเจ้าสอนยี่เราเองอันนี้พี่กูยังเรียนเอาอะไรไปด้วยไม่รู้จะเนี่ยทำยังไงเนาะเอ้ย ไปรู้สิทธาเองมาเลยสุราหูกูได้แต่หน้าตัวมาเนี่ยสอบอย่างข้อทาราชีอีกคนลูกเด็กกูดูกองมือเพื่อกูเด็กดูเรียมีมีหลายเลยมีมีสัตว์เดินใส่ดอกมีมีกองในลูเล่ลามะกองในลูเล่ลามะพอกองในลูเล่ลามะกองในลูเล่ลามะสวัสดิ์ปานาดีปานาชาวเนตุรกองในลามะปานาดีปานาลูเดลูเล่ลามะ เอเรลูลาบีสุเรขามาเลยไปรู้นั่นลงตัวยามเลยสิเขาเนี่ยปกติกูอายุยี่สิบสี่เท่ามันจีนีวองโนบาร์มาเขาเนี่ยปกติกูตัวบีอับยี่มีบียันด้วยมันอีบานเองถ้าเยจีละบอกเนาะสี่เท่ามันกูดูพิพัวเยจีเลยสี่เท่ามันกูดูมันพิพัวเนี่ยอากูดูพิบีสุโรชินคนนั้นเบียร์กูดูรู้ไปเงียบไปตา กูรู้ทางกูดูยาละกูดูอ๋อที่รู้เช่นแล้วจะมาลูกกูสิกูกูดูรู้ได้ใช่ไหมเส้นเส้นเจเจลีกูดูไปยาอ๋อช่วยซะไหมอ้าวเราอย่ามากี่กูดูยาบุไปสิจีนูมูบอมาไปท้าบีร์ไปกิสาไปพิพิอ่ะก้าวไปก้าวไปชูมีบีร์กูรู้ได้เราจะคูอ๋อมีอ๋อกูดูสิเนี่ยไปสามยี่ปุ่นรู้อะไร เอเดลูเล่ามาตอนนี้กูดูฮะพี่วัวยาจังฮะเอเดลูมาหาลูกศิษย์เสียรอยไม่ใช่ตัวเว้กูดูตัวเองเงียบไปตามพี่บีร์เอริอากูดูยังจู้กูขันยาเร่เอได้จังหวะที่อาเช็คเห็นตัวเซมเบรดาบ่าวโนดีอากูพยายามวันเนี่ยปัตเตบีร์แล้วก็แต่ยาวันเนี่ยปัตเตบีร์เราเลยไม่ยอมมาไปตั้งกับวันเนี่ยปัตเตบีร์เราเลยไม่ยอมมาไป กูดูเกวรีเนี่ยปัตเตนาลุชิ่งกูดูพี่วัววะยาเอาเศรษฐาทัพผู้ธรรมดามาเยจีบาร์เนี่ยเศรษฐาทัพมาเมียเดลุสุเรยามาสกาลงมังกันเนี่ยกูดูยาเอาเศรษฐาทัพผู้เยจีเรสุระโกซิโกซิมาดาบีรกูดูเดียพิบว่าเอาตัดดีจีสวาทาวิจูซาอาทุนนัยยะบาซิโกนตัดดี